वेलकम टू नवज्योति क्रिएशन पुणी थे नूतन एक भिडियो समस्त को स्वागतम। आज आम जाना पाइबा ये वीडियो माध्यम जहाँकि असाइनमेंट एग्जामिनेशन जहाँकि अच्छी जनरल रिलेटिव पॉलिटिकल साइंस जहाँकि 4th सेमेस्टर ताको आम डिस्कसन करिया बहुत क्वेश्चन एंड आंसर को डिस्कसन करवा जहाँकि आंसर की गोटे संपूर्ण भाव में दे दूची जहाँकि ये असाइनमेंट जहाँकि दूसरी मुझे इंग्लिश लैंग्वेज बा इंग्लिश मीडियम रे जो लिखे तापाई ओडिया जो लिखे तापाई नूतन एक वीडियो बनइबी कि अपेक्षा करने पड़ो पाला कहीं एकाथर सब तो वीडियो बनवाई संभव नुहे से ओडिया माने टाइपिंग करने भी एत सहज नुहे से टिक लेट हम जदि अपेक्षा करेंगे और कमेंट माध्यम जनइबे जे ओडिया दरकार ताले संपूर्ण भाव में ओडिया मैंने वीडियो नहीं आसबि। प्रथम कही रखी जो मैंने प्रथम थर पर मो चैनल को आसछंती से माने सब्सक्राइब करने को जमा भूलु ना। वीडियोटी भल लगे लाइक करूँ एवं अन्य सांगसाथी मानक शेयर करूँ जहाद्वारा से संपूर्ण भाव में वीडियोटी पहुँच पार और से उपकृत हेबे एवं जदि किसी डाउट थाए बा कौन असुविधा थाए बा कौन दरकार थाए जहाँकि वीडियो बा कौन बुझी न पार केटा ताले डायरेक्ट कमेंट माध्यम जणे पारे बा टेलीग्राम रो लिंक अच्छी टेलीग्राम माध्यम मो साथ डायरेक्ट कांटेक्ट करेंगे कि डेरी नक आम आज क्वेश्चन आरंभ करवा एवं आंसर संपूर्ण आरंभ करवा जहाँकि ए बी सी डी रु ए बी सी को आम डिस्कसन करवा देखो संपूर्ण भाव में एवं आम डिस्कसन करवा जहाँकि जीपीएस फॉर असाइनमेंट 1 बा पेपर असाइनमेंट पेपर 1 ग्रुप ए जहाँकि अच्छी ताको आम डिस्कसन करवा जहाँकि ग्रुप ए रे सब गुड़ा सर्ट क्वेश्चन अच्छी जहाँकि प्रति क्वेश्चन वैल्यू 1 मार्क एवं गोटे वाक्य बा गोटे शब्द मध्य लिखा पड़ो जार संपूर्ण भाव में आंसर माने देखे दूसरी वीडियो माध्यम ताको लिखिपारे एवं किसी समय अपेक्षा कर जो मैंने लिखा चाहते वीडियो को पॉज करके संपूर्ण भाव में लिखि दिंतु। नेक्स्ट जहाँकि अच्छे आउ कि सर्ट क्वेश्चन रही है एवं ग्रुप बी क्वेश्चन जहाँकि आरंभ होला पूर्व कही रही जहाँकि ग्रुप ए रो क्वेश्चन वैल्यू 1 मार्क एवं ग्रुप बी रो क्वेश्चन वैल्यू जहाँकि 2 मार्क प्रति क्वेश्चन वैल्यू 2 मार्क से एटर 10 गोटी क्वेश्चन अच्छी 10 इंटू 2 2 इंटू 10 इक्वल टू 20 मार्क देवाई पड़ो जहाँकि ग्रुप बी रो 20 रु 20 आसो कि असुविधा ना सब गुड़ा प्रायतः आंसर ठीक अच्छी तापरे जहाँकि अच्छी ग्रुप बी रो टर्म एंड कंडीशन जे दुईटी बा दुई गोटी धाड़ी लिखा पड़ो बा दुईटी वाक्य आंसर देवाई पड़ो से दुई गोटी बा 4 गोटे धाड़ी हेल्ले चलो जिते टे दी धाड़ी अधिक लिखले चलो कि असुविधा ना से संपूर्ण भाव में आंसर दे दीची आउ कि क्वेश्चन नेक्स्ट आउटे ईयर दे दीची नेक्स्ट आउ जहाँ रही है 2 मार्किया गुड़ा से गुड़ा शो कर दूचु जो मैंने लिखाई चाहते लिखि दिखाते संपूर्ण भाव में कहीं असाइनमेंट टाइम सरी सरी आसी आज है 1 तारिख शेष समय अच्छी जहाँकि 20 तारिख से विभिन्न पर्वपराणी अच्छी से जो लिखाई चाहते लिखि दिंतु आज जहाँकि संडे अच्छी और काली मंडे छुट्टी अच्छी अक्टोबर 2 जो लिखाई चाहते संपूर्ण भाव लिखि दिंतु आपातत इलेक्टिव पेपर गुड़ा आगे सरीगले किसी बेनिफिट हो पार। किसी रही जहाँकि 2 मार्क क्वेश्चन गुड़ा क्वेश्चन विथ आंसर से गुड़ा शो कर दूचु संपूर्ण भाव में लिखिदेवे। नेक्स्ट अच्छी नेक्स्ट जहाँकि अच्छी आउ गोटे अच्छी देन ग्रुप सी आरंभ करवा
ଗ୍ରୁପ୍ ସି ଯାହାକି ଅଛି, ଯାହାର କ୍ୱେଶ୍ଚନ୍ ଭ୍ୟାଲୁ 3 ମାର୍କ ଲେଖା, ତାକୁ ମଧ୍ୟ ଲେଖିବେ ସେଇ ମାନେ 75 ୱାର୍ଡ଼ ମଧ୍ୟରେ ଲେଖିବା ପାଇଁ ଦେଇଛି। ତ ସେଇ ୱାର୍ଡ଼ ମଧ୍ୟରେ ଲେଖିଲେ ସମ୍ପୂର୍ଣ୍ଣ ଭାବରେ ସୁବିଧା ସୁଯୋଗ ମିଳିବ ବା ଭଲ ମାର୍କ ମିଳିବ ବୋଲି ଆଶା କରାଯାଏ। ସେଥିପାଇଁ ସମ୍ପୂର୍ଣ୍ଣ ଭାବରେ ଯାହା ବି ଆନ୍ସର୍ ଦେଇଛି ତାହା ଲେଖିଲେ, ଯାହାକି 75 ୱାର୍ଡ଼ ମଧ୍ୟରେ ମଧ୍ୟ ଅଛି। ଆଉ ନେକ୍ସଟ ଯାହାକି ଅଛି ଗ୍ରୁପ୍ ସି ର ଆଉ କିଛି ବାକି ରହିଛି, ତା ମଧ୍ୟ ଦେଖାଇ ଦେଉଛି। ଯେହେତୁ ପ୍ରତି କ୍ୱେଶ୍ଚନ୍ର ଭ୍ୟାଲୁ 3 ମାର୍କ, ସେଥିପାଇଁ ଆମକୁ ମିନିମମ୍ 75 ମାନେ ୱାର୍ଡ଼ରେ ଲେଖିବା ପାଇଁ ପଡ଼ିବ, ଯାହାଦ୍ୱାରା ଜଣେ 3 ମାର୍କ ପାଖାପାଖି ଦେବ। ଦେଖନ୍ତୁ, ଯେଉଁମାନେ ଲେଖିନାହାନ୍ତି ଲେଖିଦିଅନ୍ତୁ। ନେକ୍ସଟ ମଧ୍ୟ ଜଣେ ପଜ୍ କରିକି ଭିଡ଼ିଓକୁ ଲେଖିଦିଅନ୍ତୁ। ଆଉ ଯେଉଁମାନେ ଲେଖିବା ପାଇଁ ଚାହୁଁଛନ୍ତି ନେକ୍ସଟ ମୁଁ ଦେଖାଇ ଦେଉଛି କିପରି ଲେଖିବେ। ଆଉ ରହିଥିଲା ସେଗୁଡ଼ା ମଧ୍ୟ କିଛି ଦେଖିଦେଲି, ଯାହାକି FGH ତା ମଧ୍ୟ ଆନ୍ସର୍ ଗୁଡ଼ା ମଧ୍ୟ ଦେଇଦେଲି, ଯାହାକି ଗ୍ରୁପ୍ ସି ର ବା 3 ନମ୍ବର FGH ମଧ୍ୟ ଦେଇଦେଲି। ଯେଉଁମାନେ ଲେଖିବା ପାଇଁ ଲେଖିଦିଅନ୍ତୁ। ନେକ୍ସଟ ଯାହାକି ଆଉ ଦୁଇଟା ଅଛି, ଏବଂ ଗ୍ରୁପ୍ ସି ର ଯାହାକି 2 ଗୋଟିଏ ଶେଷ କ୍ୱେଶ୍ଚନ୍ ବା ଯେ ହେଲା 10 ନମ୍ବର କ୍ୱେଶ୍ଚନ୍। ଏଟା ହେଲା ଗ୍ରୁପ୍ ସି ସରିଲା। ଏବଂ ଲଙ୍ଗ୍ କ୍ୱେଶ୍ଚନ୍କୁ ସମ୍ପୂର୍ଣ୍ଣ ଭାବରେ ବହି ଲଙ୍ଗ୍ କ୍ୱେଶ୍ଚନ୍ ଯାହାକି ବହି ଯେଉଁ ମିଳିଛି ତା ସମ୍ପୂର୍ଣ୍ଣ ଭାବରେ ଆନ୍ସର୍ ଡାଇରେକ୍ଟଲି ନହେଲେ ଇନଡାଇରେକ୍ଟଲି ଅଛି, ତାକୁ ଖୋଜି ବାହାର କରନ୍ତୁ ଏବଂ ସମ୍ପୂର୍ଣ୍ଣ ଭାବରେ ଲେଖିଦିଅନ୍ତୁ। କିଛି ଅସୁବିଧା ନାହିଁ, ମାର୍କ ମିଳିବା କଥା ମିଳିବ, 90+ ମିଳିବ, ସେଥିପାଇଁ କିଛି ଅସୁବିଧା ନାହିଁ। ସମ୍ପୂର୍ଣ୍ଣ ଭାବରେ ଆନ୍ସର୍କୁ ଭଲ ଭାବରେ ଲେଖିଦିଅନ୍ତୁ। ଏବଂ ଯେଉଁମାନଙ୍କର ପୂର୍ବ ଭିଡ଼ିଓ ମଧ୍ୟ ଦେଖିନାହାନ୍ତି, ଯେ ଅନ୍ୟ କାହାର ଆସାଇନମେଣ୍ଟ ବା ସାଙ୍ଗସାଥି ମାନଙ୍କର ଅଛି ଅଲଗା ଇଲେକ୍ଟିଭ୍, ସେଗୁଡ଼ା ମଧ୍ୟ ସମ୍ପୂର୍ଣ୍ଣ ଭାବରେ ଦେଇଛି। ତ ସହିତ ଯଦି ଲଙ୍ଗ୍ କ୍ୱେଶ୍ଚନ୍ ନ ପାଉଛନ୍ତି ତାହେଲେ କମେଣ୍ଟ ମାଧ୍ୟମରେ ଜଣାନ୍ତୁ, ତା ମଧ୍ୟ ଆନ୍ସର୍ ମଧ୍ୟ ଖୋଜିକି ଦେବାର ବ୍ୟବସ୍ଥା କରାଯିବ। ଏବଂ ଅନର୍ସ ପେପର୍ ମଧ୍ୟ ସମ୍ପୂର୍ଣ୍ଣ ଭାବରେ ଖୁବ୍ ଶୀଘ୍ର ଅପଲୋଡ଼ ହୋଇଯିବ, କାହିଁକି ସେଟା ଓଡ଼ିଆ ମିଡ଼ିୟମ୍ ଯେହେତୁ ଅଛି, ତା ମଧ୍ୟ ସମ୍ପୂର୍ଣ୍ଣ ଭାବରେ ଦେଇହେବ। ଏବଂ ଓଡ଼ିଆ ଇଂଲିଶ ବୋଥ୍ ଲାଙ୍ଗୁଏଜ୍ ନେଇ ଲେଖି ହେବ ଇଲେକ୍ଟିଭ୍ ପେପର୍। ଏହିପରି ଭାବରେ ଯାହାକି ଯଦି ଆପଣମାନେ ଚାହିଁବେ ତାହେଲେ ଆସାଇନମେଣ୍ଟ 2ରେ ମଧ୍ୟ ଆସିବ ଭିଡ଼ିଓ। ଏବଂ ଓଡ଼ିଆରେ ଯେଉଁମାନେ ଚାହୁଁଛନ୍ତି ତାହା ମଧ୍ୟ ଖୁବ୍ ଶୀଘ୍ର ଅପଲୋଡ଼ କରାଯିବ ବୋଲି ଆଶା ବିଶ୍ୱାସ ରଖାଯାଇଛି। ଏବଂ ଆପଣମାନଙ୍କ ପାଖରେ ଯଥାଶୀଘ୍ର ପହଞ୍ଚିବ ବୋଲି ଆଶା ମୋର ବିଶ୍ୱାସ। ଯେଉଁମାନେ ପ୍ରଥମ ଥର ପାଇଁ ମୋ ଚ୍ୟାନେଲକୁ ଆସିଛନ୍ତି ସେମାନେ ସବସ୍କ୍ରାଇବ୍ କରିବାକୁ ଜମା ଭୁଲନ୍ତୁ ନାହିଁ। ଭିଡ଼ିଓଟି ଭଲ ଲାଗିଥିଲେ ଏବଂ ସାହାଯ୍ୟ ସହଯୋଗ ପାଇଥିଲେ ଆପଣମାନେ ସବସ୍କ୍ରାଇବ୍ କରନ୍ତୁ। ତା ସହିତ ଲାଇକ୍ କମେଣ୍ଟ ମାଧ୍ୟମରେ ନିଜର ମନ୍ତବ୍ୟ ଜଣାନ୍ତୁ। ଯେଉଁମାନେ କଣ୍ଟାକ୍ଟ କରିବା ପାଇଁ ଚାହୁଁଛନ୍ତି, ଟେଲିଗ୍ରାମ ଲିଙ୍କ୍ ଦେଇଛି ବା ଡେସ୍କ୍ରିପସନ୍ ଲିଙ୍କ୍ ଦେଇଛି, ଟେଲିଗ୍ରାମ ଲିଙ୍କ୍, ସେମାନେ ଡାଇରେକ୍ଟ ଯାଇକି ମେସେଜ୍ କରିପାରିବେ। ଗ୍ରୁପ୍ ମଧ୍ୟ ଅଛି, ଯାହାକି 5th ସେମିଷ୍ଟର ଏବଂ 3rd ସେମିଷ୍ଟର ସମ୍ପୂର୍ଣ୍ଣ ମାଗଣାରେ ଫ୍ରି ଅଛି ରହୁଛି। ପୁଣି ଥରେ ଦେଖା ନୂତନ ଏକ ଆସାଇନମେଣ୍ଟ ଭିଡ଼ିଓ ବା ଇମ୍ପୋର୍ଟାଣ୍ଟ କୌଣସି ନୋଟିସ୍ ଉପରେ ଡିସ୍କସନ୍ ଆମେ ମଧ୍ୟ କରିବା, ଯାହାକି ଏବର୍ଷ ମଧ୍ୟ ନୋଟିଫିକେସନ୍ ଆସିଛି, ଯାହାକି ଟେଲିଗ୍ରାମ ମାଧ୍ୟମରେ ମୁଁ ପଠାଇ ଦେଇଛି, ଯାହାକି ଅନଲାଇନ୍ କାଉନସେଲିଂ ଯାହା ଅଛି ତା ନୋଟିଫିକେସନ୍ ଆସିଛି, ଯାହାକି ସଣ୍ଡେରେ 4 ଗୋଟି ସଣ୍ଡେ କ୍ଲାସ୍ ହେବାର ସମ୍ଭାବନା ଅଛି ବା ନୋଟିସ୍ ଆସିଛି କ୍ଲାସ୍ ହେବ। ସେଥିପାଇଁ
ଦୟାପୂର୍ବକ କ୍ଲାସ୍ କରିବେ ଏବଂ ଯାହାକି ନନ୍ ଅଫିସିଆଲି ଟେଲିଗ୍ରାମ ମାଧ୍ୟମରେ ସମ୍ପୂର୍ଣ୍ଣ ଅନଲାଇନ୍ କ୍ଲାସ୍, ଯାହାକି କ୍ଲାସ୍ ଏବେ ବନ୍ଦ ଅଛି କାହିଁକିନା ଆସାଇନମେଣ୍ଟ ଭିଡ଼ିଓ ଯେହେତୁ ଚାଲିଛି ବା ଆସାଇନମେଣ୍ଟ ଏକ୍ଜାମ୍ ଚାଲିଛି, ସେଥିପାଇଁ ଯାହାକି ଥାର୍ଡ଼ ସେମିଷ୍ଟର ଏବଂ ଫିଫ୍ଥ ସେମିଷ୍ଟର କ୍ଲାସ୍ ବନ୍ଦ ଅଛି। ଏକ୍ଜାମ୍ ସରିଲେ ମଧ୍ୟ ପୁନର୍ କ୍ଲାସ୍ କରାଯିବ ଯାହାକି ଦୁର୍ଗା ପୂଜା ପରେ। ସେଥିପାଇଁ ତୋ ସହିତ ଜଡ଼ିତ ରୁହନ୍ତୁ। ରହୁଛି, ଦେଖା ହେବ ପୁଣି ଥରେ ନୂତନ ଏକ ଭିଡ଼ିଓରେ। ଜୟ ଜଗନ୍ନାଥ, ସମସ୍ତଙ୍କର ମଙ୍ଗଳ କରନ୍ତୁ।